ກິນເພື່ອຢູ່ກັບກິນອວດຖານະມັນຕ່າງກັນ. ແນວກິນບາງຢ່າງມັນບໍ່ໄດ້ແຊບສຳລັບໄທເຮົາ, ອາດມີຄຸນຄ່າປະດັບໜ້າຕາໃຫ້ບາງຄົນ, ແຕ່ບາງຢ່າງມັນແພງເກີນໂຕ, ຫຼູຫຼາເກີນໄປ. ເຮົາກິນດຸບໍ່ໄດ້, ເຮົາກິນຕາມຕົ້ນທຶນ. ກິນຫຼູກິນແພງເກີນໂຕ, ກິນໂກ້ກິນຫຼູເກີນໄປ. ຈາກການກິນຊຽດໃຫ້ສຸກ ມັນກະເຮັດໃຫ້ທຸກ. ເພາະການກິນໄດ້ກິນສ່ຳທີ່ເຮົາມີ, ກິນສ່ຳທີ່ເຮົາມີ, ບໍ່ແມ່ນມີສ່ຳໃດກໍກິນຈົນເບິດ. ອົດແດ່ອີ່ມແດ່ ນີ້ລະເຂົາເອີ້ນວ່າຊີວິດ. ຜູ້ໃດເຂົາລ່ຳລວຍ ມີເງິນມີທອງ ເຂົາກິນຫຼູກິນແພງບໍ່ແປກເລີຍ. ມັນເປັນຄ່ານິຍົມທາງສັງຄົມ, ບໍ່ມີໃຜຜິດໃຜຖືກດອກ. ຖ້າເຮົາຢາກມີຢາກກິນກໍຕ້ອງຂະຫຍັນເຮັດຂະຫຍັນສ້າງ, ບໍ່ຫາບໍ່ເຮັດມັນກໍບໍ່ໄດ້ບໍ່ມີບໍ່ໄດ້ກິນ. ຄົນເຮົາມັກກິນຕາມພໍ່ຕາມແມ່, ຕໍ່ໃຫ້ລວຍລົ້ນຟ້າ ແລ່ນຫາແນວກິນແພງໆມາທົ່ວທີບທົ່ວແດນ, ສຸດທ້າຍຜົມເຊື່ອວ່າບໍ່ມີຜູ້ໃດລືມແນວກິນອີ່ພໍ່ອີ່ແມ່ຂອງເຮົາໄດ້ດອກ. ບໍ່ແມ່ນເປັນແຕ່ໄທເຮົາ, ເປັນສູ່ຄົນ, ເປັນສູ່ເຊື້ອຊາດ, ເປັນທົ່ວໂລກ, ຈົນການເວລາຍຸກສະໄໝສັງຄົມ